ການນອນຢູ່ໃນປ່າຊ້ານີ້ນະ ຄືເຮົານອນໃນກອງຟອນນີ້ນະ ພິສູດຈິດຕົວເອງນີ້ນະ ເວລາເຮົາບຳເພັນພຽນພາວະນານີ້ນະ ໂອ້ໂຫ ນິ່ງ ໂຄດນິ່ງເລີຍອະ. ເວລາດຶງລົມມາ ມັນແລ່ນໄປນີ້ ເປັນແທ່ງເລີຍ ຫຼອດສີຂາວໆເລີຍ ຄືບາງຢ່າງນະ ຄູບານັ່ງນະ ດຶງລົມເຂົ້າ ປ່ອຍອອກ ດຶງລົມເຂົ້າ ປ່ອຍອອກ ເອົາແຕ່ຜູ້ຮູ້ເທົ່ານັ້ນ ຕິດຕາມລົມ ຮູ້ຈັກມັນເຂົ້າມັນອອກເທົ່ານັ້ນ. ໂອ້ ເປັນແທ່ງຍາວໆ ເຂົ້າຍາວໆ ອອກຍາວໆ ເຂົ້າຍາວໆ ອອກ. ໂອ້ຍ ມັນຈະດຶງໂຕ ມັນຈະດຶງມັນເອງ ຈະດຶງຄວາມຮູ້ສຶກນີ້ ດຶງກະດູກນີ້ ມັນຈະຊື່ຂຶ້ນ ຊື່ຂຶ້ນເລີຍ ດຶງແທ່ງຍາວໆ ປ່ອຍຍາວໆ. ໂອ້ຍ ຈຸ ຄວາມສຸກນີ້ຫາປະມານບໍ່ໄດ້ ລົມອອກເປັນແທ່ງ ເປັນແທ່ງ ເປັນແທ່ງຫຼອດສີຂາວໆເລີຍ ເຢັນໆ ຂາວໆ ອຸ່ນໆ ອູ້ ດັບໄປ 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 ຫາຍໄປ ຫາຍໄປ ລົມລະອຽດວິບເລີຍ. ຄວາມສຸກນີ້ ໂອ້ຍ ຫາປະມານບໍ່ໄດ້ເລີຍ. ຄັນຜູ້ໃດຝຶກເບິ່ງລົມຕົວເອງເປັນແທ່ງເລີຍ. ນີ້ແຫຼະ ການບຳເພັນພຽນໃນຜີປ່າຊ້ານີ້ ປຽບສະເໝືອນກັບຢູ່ບ້ານເກີດຕົວເອງເລີຍ. ຄວາມສຸກນີ້ຫາປະມານບໍ່ໄດ້ ສຳລັບຄູບາເດ້. ບໍ່ມີຫຍັງມາແຕະມາຕ້ອງເລີຍໃນຜີປ່າຊ້ານີ້ ແມ້ກະທັ່ງຄວາມຝັນຫຍັງກໍບໍ່ເຄີຍ ບໍ່ມີຫຍັງມາສະກິດເລີຍ ແມ້ແຕ່ໜ້ອຍດຽວເລີຍ. ຄວາມສຸກນີ້ ໂອ້ຍ ຫາປະມານບໍ່ໄດ້ເລີຍ. ນັກພາວະນາເຮົາ ພິສູດຈິດຕົວເອງໃຫ້ເຕັມທີ່ໂລດ ມີໂອກາດເນາະ. ດຽວຈະບໍ່ມີໂອກາດ ເຮົາຈະເສຍຊາດເກີດ. ຢ່າປະໝາດເດີນັກປະຕິບັດ.